aquí. Calada, calada. Venga, venga, venga. Devi, kalau dengan naja, lembut ini, kalau jadi nyai sih ni. Saya nak lagi. Aye. Hoga. Amare. Tutu ya tu akong tu ni abe. Aku lawe di nama loye ni abe tu ni ne. Oh deh dia tanya tu cia ni abe. Hei ha, ayo dia. Dia tanya tu cia ni abe. เออเดี๋ยวไปเนี่ยตัวอีกว่าพี่อาจารย์ของบ้านเราเนี่ยทุ่งช้างเนี่ยบูรณะเนี่ยดิว่าสายบุญยังไม่ได้ก็เอ้ยทุ่งช้างเนี่ยวะเจ้าว่าสายบุญยังไม่ได้ก็เอ้ยทุ่งช้างเนี่ยวะเจ้าตัวนี้ก็เป็นของที่ที่ไหนกันเต้ยอยู่เพียงไม่ห้าเต้ยอยู่ไอ้ตัวกับใครนะของเต้ยอยู่ตัวกับใครอยู่ไหนอ๋อยืนอยู่ตรงไหน กากากินอะไรเย็นแล้วก็ลงมาแล้วเย็นตายตายลูกเขาเย็นเท่าไหร่เย็นเท่าไหร่เย็นนี่นะนี่ปูมาจับเลยแล้วก็นี่ปูมาจับเออเดี๋ยวโม่ที่นี่มาใช่ไหมมา เข้าเข้าอันนี้ใครโอ้โหบ้านเนี่ยมีจ้าเลยเข้าอันนี้ตัวกากาวบ้านลุงเนี่ยวะจีฮะไม่ใช่กาลิบ้านลุงเนี่ยวะจีฮะตัวมีกาลิบ้านกากาวบ้านลุงเนี่ยจีฮะตัวมีกาลิบ้านลุงเนี่ยจีฮะตัวลุงเนี่ยฮะเจ้ากาวบ้านลุงเนี่ยจีเอ้าใหญ่หัวใหญ่ได้หัวจีฮะตัวลุงนี่อะไรอ่ะไม่รู้ใครมาปาร์ตี้อะไรสิไม่รู้ใครมาปาร์ตี้อะไรสิโอ้ลาวิสระอ้าวยังไงนะเบจิตัดตัดยิ่งลุงเดือดร้อนอะไร อากาศตัวใหญ่ลงเลยเจ๊ต้องไว้ยุ่งมาตัวเราหน้าดิผมมาคาดติดจีฮะผมมาตัวคาดติดจีเจ๊ต้องไปต้องเลิกวายจีฮะมาคาดเอาจีฮะเอ้าเอซี่กันจีฮะเอ้าแค่ซีเนี่ยฮะที่กันอะไรเจ๊ ก็มีเรื่องการลูกมีละพี่ก็แบบมีเรื่องการสองคนเนี่ยเจ้าไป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 เจ้าไ
ရှယ်ကားလေးပုံဖြက်စီးပါမယ်ခွေးတောင်းလာကားကန်ကုန်တယ်တီးလို့ပြုတ်သွားတယ်တီးပါပိန်သွားတယ်နည်းနည်းပိန်သွားဘာမှထိပါရဲ့ဘာမှဘာမှပဲပိန်သွားဘာမှပိန်သွားเออกาดซี้ก็บะมาเป็งว่ะเนาะงางา6ตัวนูนี่ป่าบ่ไปอ่ะตะมีจ้าดิมันซ้ํามาเนาะป้าโหเท่โหเท่ล่ะมาโทรโทรซี้มาโหนอนี่มาติว่ะโหมาจะตาเราว่ะโหกาดิโหมาซื้อจิมาเนาะกาติจีเปลี่ยนๆเนาะโหมาจิแหละโหอ่ะซื้อแล้วหุ่นนายกาอีว่ะเนาะโหมาโหมาเนาะว่ากาโหชื่อโหลุชะว่ะล่ะออดีนี่โหว่ะมันยายโหว่ะซี้ป่ะเดี๋ยวตะตะจีป่ะเนาะตะตะจีโหว่ะเนาะถ้าตรุอนี่เนี่ย
တမင်ကလို့ပါလမ်းရှင်းနာတော့ပို့ပြီးလို့ဝါပါတရားတော့လေအတူပြီးတို့လာအောင်ပါတရားပြီးပါရက်ကွက်လာလူတွေပြည့်စုပြီးလာအောင်တော့တကယ်လို့ဝါပါတကယ်ဟိုဝါကြီးနေရှင်ပြီးတော့ကျန်နေတာကျန်နေတာဟောတမင်ကတော့ရောက်ရှင်းနေတာရေးတာကျန်နေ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 တာတို့ကလမ်းရှင်းရကြအောင်ရှင်းအောင်ကားအကုန်တက်တော့တဲကိုလိုက်လို့ပါလိမ့်ကားတော့ထောင်းလေဒီဘက်ကိုပြန်ခလာအောင်လေနော်ကားရုပ်မှားလေးတွေဟုတ်တယ်မတော်တကယ်တို့ရုပ်မှားပါဒီကတော့မတို့အင်းဒီစီတက်မှတ်နေသားရှိမှထင်တယ်ဟိုးမှာကားကောင်းဟုတ်တယ်မအခွန်တိုင်းတော့မှရန်ကားတက်ကြီးရေကိုအများကြီးပဲကျင်တယ်ခဏတော့မှကားကြီးတောက်လျှောက်ဆက်စီးွားတာပါနော်ခိုးကားဆိုတော့ကြီးပြက်စီွားတော့ရှေ့ပံမာရီကိုအဲ့နားမှာဆိုတော့ကြီးပြက်စီွားကားတွေကိုကိုအများကြီးပဲကျင်ဝင်လာတာဒီလမ်းထဲကားတွေကိုလည်းအကုန်ဖြက်စီွားပါရယ်နော်ဒီမှာဒီလိုက်မှာဆိုလို့ရှိရယ်နော်လမ်းထဲကားတွေဖြက်စီွားပုံနေနော်သူတို့ညင်းလို့မရပါဘူးနော်တကယ်လမ်းထဲကားတွေပုံနေဖြက်စီွားပါတတိယကထိုးပြီးတော့တော်တယ်လားဟုတ်တော့ဘူးဘယ်မှာလဲအားတော့တော့ပါဟိုလမ်းထဲကတော့ပေါ်တင်းဖြည့်စည်းပါမှတမင်ကောက်ထိုးချသွားပါလမ်းအလုတ်ကြီးဟာကြီးကိုတမင်ကောက်ထိုးချသွားတာသူတို့အနေနဲ့ဘယ်နှစီအောင်ဝင်လာတော့ဟိုဘောက်ကိုစုပ်ပြောင်းတက်သွားတာလေဟိုနာကောက်လို့ကြားမမြင်အောင်ဖြစ်နေဒီကြည့်ရမှာမလမ်းကြည့်ရပါနော်အဲ့မှာဇွန်းဆက်ပြတာနော်အမအဲ့ဒါဆိုကားအစ်ကြီးနော်တကယ်ဟွန်တိုင်းထင်တယ်ဘုံကစုပ်ပြတ်တက်သွားပဲနော်မကြည့်လိုက်ဘီနာမှာတော့မှဗန်မာတွေထုတ်ထွားအနေထားပါဟုတ်တယ်တော့ဟိုကဒီအရှက်ကားရတယ်တော်ရွေးဟိုကထိရောက်ထိသွားပါတော့ဒီအရှက်ချက်ပလက်ဒီဘက်ကဟိုကချက်ပလက်ဆိုလဲဒီဘက်မှာထိုးချသွားပိန်သွားရတော့ချက်ပလက်ဆိုလဲဒီမှာကားကောင်းသွားရလို့ဝါတာခုကားအစိုးဆုံးမဲ့လုံးဝဒေကြီးကိုနှစ်ပါသုံးပါလောက်ကြိုက်သွားကြည့်ဆန်သာကြီးပဲပြုတ်ကြအဲ့တော့ဒီပြမမကဘီကိုဖိနေတယ်အဲ့ဒါနိုင်စက်ကောင်ကြီးကိုတရားဆိုရအောင်အဲ့ဒါကြီးကဟိုကခက်စားမှာသိလားနိုင်ငံတော်တရားပြန်ဆိုရအောင်အဲ့ဒါတင်ရမှာအမေတို့တို့မသိတော့ပြန်ကြည့်နေကြမသိတို့လိုဝါးဟာယူကြမှာရဲတဲ့ကုန်ပြန်ကြည့်ရင်ကြတို့လိုဝါးတဲ့ဟာတွေအကုန်လုံးစစ်တော်ဆောင်းရုံမှာရောတကယ်ဟိုကားဆိုလဲမတူးပါနော်ဟိုဘက်ကားဆိုလဲမတူးကိုလိုဝါးပါဘာမှနောက်မှတစ်ခွက်တလာရဲမတူးဒီဘက်ဆိုလို့ရှိရင်တော့ဒီဘက်ဟောထောက်ဝင်လာပါနော်တော်ဝီတို့တော်တော်များပါလည်းနဲ့ဝင်လာဟုတ်ပါတော့ပါထောက်ဝင်လာနေပါလမ်းနဲ့တော့ထောက်ဝင်လာနေပါဟိုမှာထောက်ဝင်နောက်တစ်ခုထောက်ဝင်လာသေးတယ်တကယ်ခဏဆိုလဲကားကောင်းသားတွေပဲဖြတ်စည်းွားပါနော်ချက်ပလက်တွေဒီဟွန်တိုင်းတွေလုံးဝကားအစ်စ်တွေကိုပဲလိုသွားပါအဲ့လိုယူမှာလဲစိတ်ရှိနေဘူးလားတကယ်ယူတာတော်တော်ကြီးဟုတ်ပါတော့တမင်ကားကြီးကိုဘယ်လိုဘူဒူစာနဲ့ထိုးချသွားပါဘောကားကြီးဒီမှာလိုက်မှလဲဟွာရှိပါတမင်ကားဘူဒူစာနဲ့ထိုးချသွားတာပါဒီလိုနေဒါတို့ကဒါတို့ညီလို့မရပါဘူးဒီကိစ္စကတမင်ကားလို့ထိုးချသွားတယ်ဟာကြီးပါဖေဘုတ်ပြန်ခေါ်ရင်တို့ဟုတ်ပါတော့ဟုတ်ပါမှာစင်းလာခိုင်းနေရဟိုကောင်လေးကထွက်ကြည့်နေတာဟိုမှာလေအဲ့ဘောကောင်လေးမှတ်ကြည့်ပါလို့လေသူပြောနေတာလေဟုတ်ပါဘူးဟိုကောင်လေးကထွက်ကြည့်နေတာဟိုမှာလေအဲ့ဘောကောင်လေးမှတ်ကြည့်ပါလို့လေသူပြောနေတာလေဟုတ်ပါဘူးဟိုကောင်လေးကထွက်ကြည့်နေတာဟိုမှာလေအဲ့ဘောကောင်လေးမှတ်ကြည့်ပါလို့လေသူပြောနေတာလေဟုတ်ပါဘူးဟိုကောင်လေးကထွက်ကြည့်နေတာဟိုမှာလေအဲ့ဘောကောင်လေးမှတ်ကြည့်ပါလို့လေသူပြောနေတာလေဟုတ်ပါဘူးဟိုကောင်လေးကထွက်ကြည့်နေတာဟိုမှာလေအဲ့ဘောကောင်လေးမှတ်ကြည့်ပါလို့လေသူပြောနေတာလေဟုတ်ပါဘူးဟိုကောင်လေးကထွက်ကြည့်နေတာဒီမှာဒီမှာကြီးပါချက်ပလက်ဆိုလဲဒီဘက်ဆောင်းသွားနော်ချက်ပလက်ဆိုလဲရှစ်ဘန်းမှာထိသွားမီးလုံးထိသွားဘိုးဘမဆိုလဲဟိုမှာဂိန်းလာကားဆိုလဲဖို့ဆိုလဲတော်ကြီးစိုးသွားတယ်ဒီလိုက်မှန်နေအင်ဂျွာစတိုးရှိရကားတောက်လျှောက်ပါသွားဒီမှာအင်ဂျွာစတိုးရှိရကားဒီမှာဗီယိုလေးလည်းပါသွားဒီမှာဗီယိုဆန်ရှိရကားဆိုလဲပါသွားဟိုမှာဟုတ်တယ်ကားအစ်စ်တွေပဲနော်လုံးဝအစ်စ်ကလည်းဟိုမှာတော့ရက်လိုက်ဟိုကားအစ်စ်တွေတော့ရောက်ထိုးသွားပါနော်သူတို့အနေနဲ့ဝလနဲ့ရွာရင်းအထင်းငယ်ရောက်ရင်ဟိုမှာဟိုမှာရှိရနော်ဟိုမှာမိသေးတဲ့ကားလို့ကျန်ဟိုမှာကြည့်ပါနော်ဟိုမှာကြည့်ပါနော်သူတို့နေဘူဒူစာနဲ့ထိုးချသွားပါနော်အမကြီးဟောဘူဒူစာနဲ့ထိုးချသွားပါနော်အမအမကြီးပါနော်သူတို့နေဘူဒူစာနဲ့ထိုးပြီးဖြတ်ချသွားတာဒီမှာဆိုလဲအဲ့ဒါရောတက်ဖို့လုပ်သွားလုံးဝကောမှာဟိုတက်စီကိုမထိုးအောင်နော်ဘူဒူစာနဲ့ထိုးချသွားတာ
楼房不住着，楼房完了。你妈说的不住咱那土桥哇啦，哇！你妈说的吃不了的吧？喏，奶奶嘛，楼房不住咱那土桥哇，都把都年年搞了，撇死哇啦吧！我嘛，今年也说的嘛，比如的呀，搞了撇死哇啦，你妈，比后嘛搞的就是那死哇嘛，那死喏，我嘛撇死哇哇，喏那死，我嘛搞搞了会撇死哇啦吧。宝马是来 CV 给朋友拖啊，完了。这来我拖啊，那宝马是来龙啊，来水高是来手表的哇吧？哦，完了龙啊，来水高。对面那个土车哇，完了来水高。人家流出，都人家流出来的。龙娃娃喏，两那嘛文彪，我家里有吃西瓜了，喏，第两天个带的过来陪我嘞，第两那嘛是家里有来吃西瓜吧，喏，我们嘛是吃那西东西，六西五西七西，可能是七西六在带不完的哟，哇，带不完的哟，过几个面咯，后边请人带过来，带到我面了，我们嘛就完了。我的男性啊，我来看嘛，给我刚有龙拍西瓜了吧？变回来了。我搞变哪不有了？长啥的哇？那后面是来吃不来的，这边嘛是吃不来吧？后边后边了，还是没没地了，谁家伙了？这个家刚啥的嘛，有一片西瓜了吧？我的水，好了。我后后是这个裂路哇喏，平地下来的嘛。我是这个裂路哇的，我后啊是这个啊平地哇的，水果的。水果菜嘛。我那个。我家里手表的哇。哎，你是家里的，俺们家里的。他们那个出来了，家有他们那个商品了。不包的，蛮强的，我记得。我有那个钱，家里面。那我先忙先买回来嘛。两天买西瓜嘛，反正。我老婆买两天过来陪他，就是嘛，就嘛。哦嘛，我嘛，我嘛，家里有开西瓜，我嘛说嘞，家里地里嘛手表得话，我嘛。你搞半天了，天就。哎，搞这个店没搞，我搞搞读书。哎，表我表哎，我搞一点，把去年搞的。我嘛，两几万了，不如咱那土家伙，比都还表嘛，比都开西瓜表，都开西瓜，完了啥了？哇，比亚山牛嘞，土车哇嘞，老子这边后边的车嘛，老多，人地方讲的我来说的，他妈说嘞，他老子地面那搞的，然后不是那土车哇哇，老多，比后家是不行哦，都那卡东哇土车哇，现在一家别是不行的，我那啥那卡东哇土车，然后别是哇，不是那土车哇吧，我来爷爷啊，住到面外，爷爷叫老师嘛，爷爷我问他了咯，爷爷叫老师爷，不是那土车哇了吧。我老在，这是那是有好多好多事了，好比那是嘞，啥屁话给来着？哎，这是老话的嘞，这是这是哪有啥说话嘞？不听我们说啊？我问我问你啊，我嘛加工嘛是的，我嘛那些西边那边的吧，西边那边的。那后嘛就是，我说第一包些干什么？手表的哇，完了刚才讲了手表的哇哇。到底湖南房票是发呀，为啥么加的？这老马的湖南那便宜不起我了。所以今儿我这太看不见。嗯，一天要我。